ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକ ସିଂଝରରୁ ଫେରୁଥିବା ବେଳେ ମହାଗଣର ଜଣେ ବ୍ୟକ୍ତିଙ୍କୁ ଗୋଡାଲ ଓ ମହାଗଣ ଅନ୍ତର୍ଗତ ଥିବା ଭାଲୁଗୁମ୍ଫା ନାମକ ସ୍ଥାନରେ ତିନି ଜଣ ଚୋର ସେ ବ୍ୟକ୍ତିଙ୍କୁ ଛୁରୀ ଦେଖାଇଥିଲେ। ସେ ବ୍ୟକ୍ତି ସାଇକେଲରେ ଆସୁଥିଲେ ଓ ତାଙ୍କୁ ଦେଖି ଜୀବନ ରକ୍ଷା ପାଇଁ ସେ ସାଇକେଲଟିକୁ ସେହି ତିନି ଜଣ ଚୋରଙ୍କ ଉପରେ ଫିଙ୍ଗି ଦେଇଥିଲେ। ସେଥିମଧ୍ୟରୁ ଜଣେ ତାଙ୍କୁ ଛୁରୀ ମାରିଥିଲା। ଛୁରୀଟି ତାଙ୍କ ଜଙ୍ଘରେ ବାଜିଛି। ତାଙ୍କୁ ଆଘାତ କରି ତାଙ୍କ ପକେଟରୁ 2000 ଟଙ୍କା ନେଇଯାଇଥିଲେ। ଏହା ଦେଖି ଗ୍ରାମବାସୀମାନେ ଡରିକି ପୋଲିସ ପ୍ରୋଟେକ୍ସନ ମାଗୁଛନ୍ତି। ମହଗାଁ ଆମର୍ ଗାଁ। ମୁଇଁ ଯାଇଥିଲି ସିଂଝର ଆମର୍ ଶ୍ୱଶୁର୍ ଘରକେ। ସେମାନେ ତାକର୍ ଉଆଁସ୍ ଯାତ୍ରା ମାନଲେ, ହେଥିର୍ ଲାଗି ସେମାନେ ମକେ ଡାକିଥିଲେ, ଯାଇଥିଲି। ତାକର୍ ଘରନୁ ଖେଇ ପେଇ କରି ମୁଇଁ ପଲେଇ ଆସ୍ଲି। ପଲେଇ ଆସ୍ଲା ଟାଇମ୍ନେ ମହଗାଁର୍ ପୁଲିଆ ପାଇ ଗୋଟେ ଭାଲୁମୁଡ଼ା ବୋଲସନ୍, ସେ ପାଖେ ତିନ୍ ଜଣ ବସିଥିଲେ। ଆଉ ମକେ ଦେଖଲାକେ ସେମାନେ ତିନ୍ ଲୋକ୍ ଠିଆ ହେଇଦେଲେ ଆର୍ ମକେ ଛେକ୍ଲେ। ଛେକ୍ଲା ପରେ ମକେ ଧର୍ଲେ ସେମାନେ। ସେ ମୁଇଁ ଛୋଟ୍ଟା ସାଇକେଲ୍ ଧରିଥିଲି, ସାଇକେଲ୍କେ ତାକର୍ ଦିହେନ ପକେଇଦେଲି। ପକେଇଦେଲା ପରେ ପଛେ ମୋ ପଛ୍ ବାଟ୍ନୁ ଗୁଟେ ଆସ୍ଲା, ମତେ ଧର୍ଲା ଟୋଟାକେ, ଆର୍ ଛୁରୀ ମୋର୍ ଟୋଟାନେ ଦେଖାଲା, କନ ମାନେ ମାରିଦେଇଛେ, ଆଉ ମୋର୍ ଜଙ୍ଘନେ ମାରିଦେଲା ଛୁରୀ। ତାପରେ ମକେ ତଲେ ପକେଇଦେଲେ। ପକେଇଦେଲା ପରେ ପକେଟ୍ନେ ମୋର୍ ଟଙ୍କା 2000 ଧରିଥିଲି, ସେଟାକେ ନେଇଗଲେ। ସିନାପାଲି ବ୍ଲକରୁ କାର୍ତ୍ତିକ ହରିଜନଙ୍କ ରିପୋର୍ଟ, ସାଇ ସତ୍ୟ ନ୍ୟୁଜ୍।